ມັນໄປສະເຫຼີມສະຫຼອງວ່າຍິ່ງໃຫຍ່ວ່າຊັ້ນ. ໄປແລ້ວ ລົດຖັງກໍບໍ່ມີ ປືນໃຫຍ່ກໍບໍ່ມີ ອີ່ຫຍັງກໍບໍ່ມີ ແຕ່ກ່ອນຍິ່ງໃຫຍ່ ສະເຫຼີມສະຫຼອງ. ປີນີ້ຢ້ານ ຂວັນຫຼອນ ບັກໂປ້ຕີນ ຢ້ານເຊເລັນສກີຈັດການ ບໍ່ກ້າເອົາລົດຖັງມາໂຊ ເພາະວ່າລົດຖັງກໍໝຸ່ນໝົດແລ້ວ ໄໝ້ໝົດແລ້ວ. ບໍ່ມີລົດຖັງມາສະແດງ ບໍ່ມີປືນໃຫຍ່ມາສະແດງ ທະຫານກໍຢິບມືດຽວ. ບໍ່ສົມກຽດສັກສີທີ່ວ່າສະເຫຼີມສະຫຼອງຍິ່ງໃຫຍ່ ສະເຫຼີມສະຫຼອງໄຊຊະນະ. ອາເມລິກາ 250 ປີ ເຂົາສະຫຼອງ ແຕ່ເຂົາບໍ່ໄດ້ມີອວດໂອ້ຫຍັງ. ປະເທດເຂົາຍິ່ງໃຫຍ່ ເຂົາອວດໃສ່ບ່ອນຟາດອີຣານພຸ້ນ ໝູ່ນຸຍປຸ້ຍ ອັນນັ້ນເຂົາອວດ ຂອງແທ້ ຂອງຈິງ. ເຮືອອີຣານມາ ສາເຫດອີຣານມາ ປຶດ ເລເຊີໃສ່ ຕົກປອມແປມລົງໝົດ ຕົກປານແມງກະບື້ອ ຕົກປານແມງກະເບ້ຍ ແມງກະເບື້ອ. ພໍ່ໃຫຍ່ທຳລາວວ່າ ແມງກະເບື້ອບິນມາຕົກລົງໝົດ. ເຂົາໃຊ້ເລເຊີ ເຂົາໃຊ້ເອເລັກໂທຣນິກ ເຂົາໃຊ້ມາເນຕິກ. ນີ້ແຫຼະພີ່ນ້ອງ ໄທລາວພີ່ນ້ອງກັນ ແຕ່ຢາກໃຫ້ຈະເລີນເທົ່າກັນ. ແຕ່ກ່ອນຄົນໄທໄປທຳງານທີ່ປະເທດລາວນະ ກ່ອນ 1975 ໃນຕອນນີ້ຄົນລາວໄປທຳງານທີ່ປະເທດໄທ ມັນຕົງກັນຂ້າມກັນເພາະອະໄລ? ພີ່ນ້ອງຄົນໄທຄົງຮູ້ນະ ຄົງເຂົ້າໃຈເດີ ພີ່ນ້ອງຄົນໄທຄົງຮູ້. ຍ້ອນວ່າລະບອບຄອມມິວນິດມາຜ່ານ ຈຶ່ງເຮັດໃຫ້ເກີດອົບພະຍົບຄັ້ງປະຫວັດສາດ ຊຶ່ງບໍ່ເຄີຍມີມາກ່ອນ. ຄົນລາວຈະອົບພະຍົບໜີຈາກປະເທດ ຈາກແຜ່ນດິນໂຕເອງ ໃນ 700 ປີ. ຄັນໄປກໍແມ່ນກວາດຕ້ອນໄປຈັ່ງໄປ ຄືພີ່ນ້ອງອີສານທີ່ໄປກວາດຕ້ອນໄປນະ ອັນແມ່ນ. ແຕ່ຊິໃຫ້ໄປດ້ວຍສະໝັກໃຈບໍ່ມີ ບໍ່ໜີ. ແຕ່ວ່າພວກລາວແດງມານີ້ ສະໝັກໃຈໂຕນໜີ 2 ລ້ານກວ່າຄົນພີ່ນ້ອງ 2 ລ້ານກວ່າຄົນ. ນີ້ ມັນເປັນແບບນີ້ແຫຼະ. ສະບາຍດີສົມຊາຍ ເຫັນແຈ້ງກັນແລ້ວບໍ? ຜູ້ທີ່ໂຕນໜີໄປນັ້ນ ສ່ວນຫຼາຍແມ່ນຄູບາອາຈານ ແມ່ນນັກຮຽນນັກສຶກສາປັນຍາຊົນ ຂ້າລາຊະການເຈົ້ານາຍຜູ້ມີຄວາມຮູ້ຄວາມຫຼັກ ໜີໄປເບິດ. ໜີໄປ ເຂົາບໍ່ໜີໄປແຕ່ຄົນດຽວ ເຂົາເອົາລູກເອົາເຕົ້າເຂົາໄປ ເອົາຄອບເອົາຄົວເຂົາໄປ ເຂົາຖິ້ມມໍລະດົກຕົກທອດໄວ້ ເຮືອນຊານບ້ານຊ່ອງໄຮ່ນາຕາກ້າ ມູນມໍລະດົກເງິນທອງທີ່ໝົດ ໄປແຕ່ໂຕ. ພວກໂຈນມັນກໍຍຶດເອົາ ບັກສອນໄຊ ບັກຄຳໄຕກັບພໍ່ມັນ ເກັບປຸ້ນເອົາຂອງຄົນ ຍຶດເຮືອນຄົນມາເປັນຂອງໂຕເອງ. ນີ້ແຫຼະໂຈນ ມະຫາໂຈນ. ເກີດໄມ່ທັນກໍເລົ່າໃຫ້ຟັງນັ້ນແຫຼະນະ. ເຂົາຮ້ອງວ່າມະຫາໂຈນ. ລຸງສຸນທະລາກໍໂຕນໜີຈາກປະເທດລາວມາເດີ. ຂໍໂທດເດີພີ່ນ້ອງ ເລົ່າໃຫ້ຄົນໄທຟັງໜ້ອຍໜຶ່ງ. ໃນຕອນອາຍຸ 27 ປີ 1979 80 ໂຕນຂ້າມບ້ານດອນຂຽວໃສ່ທາດພະນົມ ໃສ່ດອນປາແດກ ຖືກກັກຂັງຢູ່ສູນນາໂພ 5 ປີ ກ່ອນຈະໄດ້ມາຕ່າງປະເທດ ກ່ອນຈະໄດ້ມາແຄນາດາ. ນີ້ຄືຄວາມຈິງທີ່ລູກຫຼານຄົນລາວຄົນໄທຄວນຈະຮູ້ວ່າມັນເກີດອະໄລຂຶ້ນ ມັນເກີດຫຍັງຂຶ້ນ. ຄວາມບໍ່ເປັນທຳອັນນີ້ ດຽວນີ້ມັນກຳລັງຖືກເປີດໂປງແລ້ວ ຍ້ອນວ່າສື່ສານ ຍ້ອນວ່າເມເດຍ ຍ້ອນວ່າຢູທູບ ເຟສບຸກ ຕິກຕັອກ ແລະ ຄົນມີທຸກຄົນ ຂ່າວມີກັນທຸກຄົນ ແຕ່ສົນໃຈຈະຮັບຟັງຫຼືບໍ່ເທົ່ານັ້ນ. ໃນເມື່ອເລື່ອງມັນເກີດແບບນີ້ ມັນເຂົ້າກັບສະພາບການ. ຖ້າມັນເກີດສົງຄາມໂລກຄັ້ງທີສາມ ບັກທອງລຸນເພິ່ນຈະໄປຢູ່ໃນເອີຍ? ບັກສອນໄຊຈະໄປຢູ່ໃນເອີຍ? ບັກສັບປະເລີ ບັກສັບປະເລີໂລງສົບເນົ່າ ມັນຊິໄປຢູ່ໃສເອີຍ? ມັນຂູ່ໝູ່ຫັ້ນນະ ຮະ? ບໍ່ຄິດເຖິງບໍ່ຕອນນັ້ນ? ເຂົາບອກວ່າຕອນນ້ຳບົກ ມົດມັນກິນປາ, ຕອນນ້ຳມາກມາ ປາມັນກິນມົດ. ຮະ? ຖ້າວ່າເກີດສົງຄາມໂລກຄັ້ງທີສາມ ມີການປ່ຽນແປງໃນພູມິພາກ, ສະຫະລັດອາເມລິກາ ແລະ ມະຫາອຳນາດເຂົ້າມາໃນພູມິພາກ, ມີຍີ່ປຸ່ນ, ມີອົດສະຕຣາລີ, ມີຝຣັ່ງເສດ, ມີຫຼາຍໆປະເທດ, ເຂົາກັບມາຟື້ນຟູໃຫ້ປະເທດເອເຊຍນີ້ເປັນປະຊາທິປະໄຕ ເໝືອນດັ່ງຢູໂຣບເປັນປະຊາທິປະໄຕ. ແລ້ວມັນຈະເປັນແນວໃດລະພີ່ນ້ອງ? ລາວແດງຈະຢູ່ບ່ອນໃດ? ໃນປັດຈຸບັນມັນກະດີ້ນແລ້ວ, ນາຍມັນດີ້ນແລ້ວ, ເພາະວ່າຫວຽດນາມບີບບັງຄັບໃຫ້ມັນຄ້າຂາຍກັບອາເມລິກາ ເພື່ອຈະປົດໜີ້ປົດສິນ. ຂ້າພະເຈົ້າໄປເຈາະເລິກ, ໃນປັດຈຸບັນນີ້ມັນເຊັນສັນຍາຫຼາຍພັນໂຄງການໃຫ້ອາເມລິກາຊ່ວຍມັນໃນການພັດທະນາປະເທດ, ພັດທະນາຖະໜົນຫົນທາງ ດ້ວຍການພັດທະນາແຮ່ເອີດ ຮ່ວມກັນກັບອາເມລິກາ. ເຂົາວ່າແຮ່ຫາຍາກ. ອາເມລິກາເຂົ້າໄປລາວແບບລັບໆ ແບບງຽບໆ ບໍ່ໄດ້ປະກາດ. ຫວຽດນາມອະນຸຍາດ, ລາວອະນຸຍາດ, ລັດຖະບານບໍ່ກ້າຂືນ ເພື່ອບາແລນສ໌ກັນກັບຈີນ, ເພື່ອຕໍ່ຕ້ານຈີນ ພີ່ນ້ອງ. ຄວາມໝາຍເພື່ອຕໍ່ຕ້ານຈີນ, ເພາະຈີນມານັ້ນທຳຄວາມເສຍຫາຍຫຼາຍກວ່າ, ປາຕາຍເປັນຝູງ. ແຕ່ອີຕາບອດ, ອີວຽງທອງ, ອີບັກສອນໄຊ, ບັກທອງລຸນ ບໍ່ເຫັນ, ຕາມັນບອດ. ສາທຸ ໃຫ້ມັນບອດອີ່ຫຼີ, ໃຫ້ຕາມັນບອດເດີ, ໃຫ້ຫູມັນໜວກ, ປາກມັນກືກ. ເກີດຊາດໃດກໍໃຫ້ມັນປາກກືກຫູໜວກ, ໃຫ້ມັນຕາບອດ, ມັນບໍ່ເຫັນຮຸ່ງ. ມັນບໍ່ຈັກວ່າສານເຄມີທຳລາຍປາ, ທຳລາຍນ້ຳ, ປະຊາຊົນລາວຊິບໍ່ມີນ້ຳກິນແລ້ວ. ປະເທດຊາອຸດີອາຣາເບຍ ເຂົາຕ້ອງໄປດູດນ້ຳທະເລຂຶ້ນມາໃຊ້ເງິນມະຫາສານ ເພື່ອຜະລິດໃຫ້ເປັນນ້ຳຈືດມາໃຊ້ແຕ່ລະມື້ແຕ່ລະວັນ, ເພື່ອມາປູກຜັກພືດໃຫ້ໄດ້ກິນ ເພື່ອພໍລ້ຽງພໍ່ແມ່ພີ່ນ້ອງປະຊາຊົນຂອງເຂົາ. ແຕ່ອ້າຍລາວນີ້ທຳລາຍແມ່ນ້ຳ, ທຳລາຍທຳມະຊາດ, ທຳລາຍສະພາບແວດລ້ອມ ໃຫ້ປະຊາຊົນຢູ່ບໍ່ໄດ້ ຍ້ອນຄວາມຢາກຂອງມັນ, ຍ້ອນຄວາມກະຫາຍຂອງມັນ, ຍ້ອນຄວາມຫິວໂຫຍຂອງມັນ. ທຳມະດານ້ຳໃນປະເທດລາວນີ້ ເປັນແຫຼ່ງນ້ຳຈືດທີ່ບໍລິສຸດທີ່ສຸດ, ທີ່ບໍ່ມີເຄມີແຕ່ກ່ອນ. ນ້ຳຈາກພູ, ນ້ຳຈາກຜາ, ນ້ຳຈາກຖ້ຳ ເປັນນ້ຳບໍລິສຸດເບິດ. ຄົນລາວກິນບໍ່ໄດ້ຕົກໄດ້ຕອງອີ່ຫຍັງ, ຕັກມາກິນໂລດ. ນ້ຳໄຫຼມາຈາກຜາກິນໂລດ, ດຽວນີ້ບໍ່ກ້າກິນ. ນ້ຳມາຈາກດິນກໍກິນໂລດ, ນ້ຳອອກບໍ່ກໍກິນໂລດ, ດຽວນີ້ບໍ່ກ້າກິນ. ເປັນຫຍັງ? ເພາະວ່າເປັນນ້ຳມີພິດ. ປາກໍຢູ່ບໍ່ໄດ້, ຕາຍ. ຄົນກໍຕ້ອງຕາຍ. ກິນປາຄົນກໍຕາຍ, ກິນຜັກຄົນກໍຕາຍ. ຕາຍໄວ, ຄົນລາວຕາຍໄວໃນຕອນນີ້. ອາຍຸ 40-50 ຕາຍແລ້ວ. ຍ້ອນຫຍັງ? ເພາະວ່າເຄມີມັນຮອບດ້ານ. ນີ້ ໃນໂລກນີ້ ປະເທດລາວຄວນເປັນພາຣາໄດສ໌, ຄວນເປັນສະຫວັນຂອງເມືອງມະນຸດ, ເພາະວ່າມີທຸກຢ່າງ, ສະພາບອາກາດກໍພໍດີ, ບໍ່ຮ້ອນບໍ່ໜາວເກີນໄປ, ປ່າໄມ້ເປັນປອດເປັນຫົວໃຈຂອງໂລກ, ເຂົາຮ້ອງວ່າປູມົງ ເປັນປອດຂອງໂລກ, ປ່າໄມ້, ແຕ່ວ່າໄປທຳລາຍຖິ້ມເບິດ. ທຳມະດາມັນຕ້ອງຊຸ່ມເຢັນ. ຂ້າພະເຈົ້າເຄີຍເດີນທາງໄປສາຍທາງເລກທີ 9 ໃນປີ 1973 ແລະ ໃນປີ 1989 87 ຂ້າພະເຈົ້າເດີນທາງໄປສາຍທາງເລກທີ 9 ຜ່ານໄປໃນດົງຫຼວງ, ກາຍເຂົ້າໄປ ກາຍພະລານຂຶ້ນເມືອໄປເຂົ້າດົງອັນນັ້ນ, ປານວ່າເຂົ້າແອຄອນດິຊັນ. ຕັ້ງແຕ່ຢູ່ບ່ອນອື່ນບໍ່ມີຕົ້ນໄມ້ ຮ້ອນ, ແຕ່ເຂົ້າໄປໃນປ່າແຖວນັ້ນ ຜ່ານທາງເສັ້ນນັ້ນໄປ ເຢັນ, ຫາຍໃຈກະໂລ່ງ. ນີ້ປ່າໄມ້ມີຄຸນປະໂຫຍດແກ່ຊາດບ້ານເມືອງແທ້ໆ. ເຫັນບໍ່ລະ? ມັນແຕກຕ່າງກັນບໍ່? ມັນແຕກຕ່າງກັນປານຟ້າກັບດິນ. ມັນບໍ່ຄຳນຶງເຖິງເລີຍວ່າປ່າໄມ້, ວັງວຽງ, ພູເຂົາເຫຼົ່ານັ້ນເປັນປອດຂອງໂລກ, ມີຄຸນປະໂຫຍດມະຫາສານຕໍ່ຊີວິດຂອງມະນຸດ. ແຕ່ມັນບໍ່ຄິດ, ມັນທຳລາຍຫົວພູຈົນໂລ້ນ, ມັນຖາງຈົນໂລ້ນ, ມັນເຜົາອີກ, ມັນໃຫ້ປະຊາຊົນເຜົາໄຮ່ອີກ, ແລ້ວມັນໃຫ້ຈີນມາຂຸດຈົນບໍ່ເຫຼືອຫຍັງ. ຂຸດໄປພື້ນດິນຈົນມັນຫຼົ່ມລົງ, ຂຸດເອົາແຮ່, ຂຸດເອົາເກືອ, ຂຸດເອົາແຮ່ຫາຍາກ. ໃຜຂາຍຊາດກັນແທ້? ມັນດ່າເຈົ້າຊີວິດລາວ, ມັນດ່າລັດຖະບານລາວສະໄໝກ່ອນວ່າຂາຍຊາດ. ໃຜຂາຍຊາດກັນແທ້? ເອົາຫຼັກຖານມາໃສ່ກັນເບິ່ງ. ໃຜກອບໂກຍກັນແທ້? ໃຜກິນບ້ານກິນເມືອງກັນແທ້? ໃຜລ່ຳລວຍຜິດປົກກະຕິກັນແທ້? ຮັບຄວາມຈິງໄດ້ບໍ່ລະ? ສະບາຍດີເນາະ, ສະບາຍດີ GX. ເອົາຄວາມຈິງມາໄດ້ບໍ່? ຢັ້ງຢືນໄດ້ບໍ່? ທຽບທຽງກັນໄດ້ບໍ່? ຂຶ້ນສານກັນໄດ້ບໍ່? ເປີດເຜີຍຄວາມຈິງໄດ້ບໍ່? ກ້າບໍ່ບັກທອງລຸນ? ກ້າບໍ່ບັກສອນໄຊ? ຕອນມັນເຂົ້າມາ ມັນມີແຕ່ເກີບຕີນລົດ. ມີຜູ້ໃດຮູ້ຈັກເກີບຕີນລົດບໍ່? ຮະ? ເດັກນ້ອຍລຸ້ນໃໝ່ຮູ້ຈັກເກີບຕີນລົດບໍ່? ລາວແດງບໍ່ມີເກີບໃສ່. ມັນໄປເອົາລົດ ເອົາຕີນລົດຮ້າງຫັ້ນນະ ມາປາດ ປາດແລ້ວກໍເຮັດສາຍໃສ່ ໃສ່ໃນມັນກໍເຮັດສາຍ ເຮັດສາຍເກີບ. ຖັກເປັນເກີບຕີນລົດ ຍ່າງເຮັດເຂົ້າສູ່ລົບ ເປັນເກີບຕີນລົດ ພີ່ນ້ອງ. ມັນບໍ່ມີເກີບເດ້ ມັນເອົາຕີນລົດເຮັດເກີບນະ. ແລ້ວມັນເຂົ້າມາໃນເມືອງ ມັນໃສ່ເກີບຕີນລົດອັນນັ້ນລະ ບັກສອນໄຊກັບບັກທອງລຸນ. ມັນຊິມາອວດຮັ່ງອວດມີ ອວດເປັນມະຫາເສດຖີ ອວດເປັນສ່ວນຄົນສັງຄົມຊັ້ນສູງແນວໃດ? ເຂົາຮ້ອງວ່າມະນຸດຖ້ຳ. ດຽວນີ້ເພິ່ນບໍ່ຢາກເປັນມະນຸດຖ້ຳແລ້ວ ເພິ່ນວ່າ. ໂອ້ຍ ເຂົາຂາຍແຜ່ນດິນໃຫ້ຈີນ ຄິງໂຣມັນ ລວຍ ເຮືອນໃຫຍ່ ເຮືອນສູງ ໂສເພນີເຕັມ ສະແກມເມີເຕັມ ຄໍຣັບຊັນເຕັມ ຄ້າມະນຸດເຕັມ. ນີ້ ອັນນີ້ແຫຼະພີ່ນ້ອງ ຄົນລາວເຮົານີ້ ສະໝອງບໍ່ຕື້ນປານໃດຕິ ວ່າອັນໃດຜິດອັນໃດຖືກ ຫຼືວ່າຕັ້ງເຮັດບໍ່ ຕັ້ງແກ້ງບໍ່? ສະບາຍດີ JP ເນາະ ຕັ້ງແກ້ງບໍ່ເຂົ້າໃຈບໍ່? ເກີດໃໝ່ເກີດລຸ້ນກໍຕາມ ຮູ້ຈັກວ່າອັນໃດດີບໍ່ດີຕິ ຄົນເຮົາ ມະນຸດ ມັນມີສະຕິສຳປະຊັນຍະໃດ໋ ມັນມີມະໂນທຳສຳນຶກເດ້ ຄົນເຮົານີ້ນະ. ສຳນຶກບໍ່ໄດ້ບໍ່ ສ່ຳນີ້ນະ? ບໍ່ສາມາດແຍກແຍະໄດ້ ອະໄລຜິດອະໄລຖືກໄດ້ບໍ່ນະ? ດັ່ງນັ້ນ ພີ່ນ້ອງທີ່ຮັບຟັງຮັບຊົມທັງຫຼາຍ, ໂຈນລາວແດງທຸກມື້ນີ້ ເປັນໂຈນມະຫາອຳນາດຜະເດັດການ ພີ່ນ້ອງ, ໂຈນຜະເດັດການ, ໂຈນທ້ອງຖິ່ນ, ຫຸ້ນເສີດຂອງຮ່າໂນ້ຍ, ຫຸ້ນເສີດຂອງປັກກິ່ງ. ດັ່ງນັ້ນ ຄົນລາວທັງໂລກນີ້ຮັບບໍ່ໄດ້. ອາເມລິກາກັບມາເມື່ອໃດ ໃນພູມິພາກນີ້ນະ ແມ່ນທີ່ຂອງມັນຕ້ອງຈົມລົງນະ. ມັນຢ້ານ ມັນຢ້ານ ມັນເລີຍຮ່ວມມືກັບອາເມລິກາ ໃຫ້ອາເມລິກາເຂົ້າມາຂຸດຄົ້ນບໍ່ແຮ່ ເພື່ອຈະໄດ້ເງິນ ເພື່ອຈະໄດ້ມາອ້າງວ່າມັນສ້າງນັ້ນສ້າງນີ້. ນີ້ ມັນປະກາດຂາຍເບິດທຸກຢ່າງ. ເຂົາຮ້ອງໂຈນ ມັນບໍ່ແມ່ນລາວ. ບັກຄຳໄຕກະແກວ ເປັນແກວຮ່າໂນ້ຍ, ບັກສອນໄຊກະແກວມາຈາກຮ່າໂນ້ຍ, ບັກທອງລຸນກະໄທແດງມາຈາກຫວຽດນາມ. ບໍ່ມີລາວຈັກຄົນເປັນຜູ້ນຳ. ຄົນລາວຕາຍເບິດແລ້ວ ບໍ່ມີຜູ້ນຳ. ເອົາໂຈນມາເປັນນາຍ, ເອົາຕ່າງຊາດມາເປັນນາຍ, ບໍ່ສາມາດເລືອກຜູ້ນຳຕົວເອງໄດ້. ບໍ່ສາມາດເລືອກຜູ້ນຳຕົວເອງໄດ້. ແມ່ນຫຍັງ? ກະເສດເພິ່ນວ່າ ຄົນໄທຊອບຫຼິ້ນຫວຍລາວ. ຈະໄປຫຼິ້ນຫວຍລາວກໍບໍ່ແມ່ນຫວຍລາວດອກ, ຫວຍແກວ. ໂອເຄ, ເອົາເງິນໄປໃຫ້ຫວຽດ, ເອົາເງິນໄປໃຫ້ອົງເດືອກ. ຄົນໄທກໍຍັງໄປຫຼົງຄາລົມອົງເດືອກນະ. ທີ່ຈິງແລ້ວຄົນອົງເດືອກມັນຢາກທຳລາຍປະເທດໄທຢູ່ຕະຫຼອດເວລາ. ຍັງບໍ່ເຂົ້າໃຈບໍ? ສັດຕູນຳເບີໜຶ່ງຂອງພວກເຈົ້ານັ້ນ ຂອງຄົນໄທຄືອະໄລ? ຄືຫວຽດນາມ. ໃນປັດຈຸບັນນີ້ມັນສົ່ງຄົນມາຈຳຫວຽດນາມ, ສົ່ງຄົນຫວຽດນາມມາປະຈຳໄທຫຼາຍຄົນແລ້ວ ເພື່ອຈະກິນການເມືອງ. ຫວຽດນາມມັນເຮັດກັບອາເມລິກາສະໄໝກ່ອນກໍແບບດຽວກັນກັບເຮັດກັບໄທນີ້ແຫຼະ. ແຕ່ຄົນໄທຕອນນີ້ໄມ່ຮູ້, ພູດໃຫ້ຮູ້. ເພາະວ່າເປັນຫຍັງໂຮຈິມິນຈະມາຕັ້ງຢູ່ໜອງຈອກ ນະຄອນພະນົມ? ຖາມແດ່ກະເສດ. ຫົວກະໂຫຼກໂຮຈິມິນ ຮູບພາບໂຮຈິມິນ ປະຫວັດສາດໂຮຈິມິນຢູ່